ପଛଟା ଆହୁରି ରହିବ ହଁ ଆଗଟା ଫୁଟିନି ନା ତାପରେ ଟାଇମ ହେଲାନି ଆମର ଜୀବନଟା ମୁଖ୍ୟ ନା ଟାଇମ ହଁ ତ ଆମେ ସେଥିପାଇଁ ପଳେଇ ଆସିଲୁ ତୁ ତ ଷ୍ଟାର୍ଟ କରୁ କରୁ ଜଳି ପଇଲା ଆଉ ତଳବାଳୁ ଜଳି ସାରିଲା ଆମେ ମାନେ କି ଆଉ ଥରଟେ ନେଇ ଯାଇ ନା ଡାଉନଟା ହେଲା ନା ହଁ ତୁ ଡାଉନଟା ମତେ ଡର ଲାଗିଲା ପୁରେଇ ଦେଇଥାଇ ଗାଟା ପାଇରେ ପକେଇ ଦେ ହାତ ଗରମ ହେଇଗଲା କି ମାଟିଟା କଲୁନି ମୁଁ ଡାକଲାକୁ ଗାଡିଟା ନେ ପାଇରେ ମୁଁ ଜାଣି ପାରିଲିନି ସେ ତ କହିଲା ଥଣ୍ଡା ହେଇଛି କଣ କଣ ଗନ୍ଧ ହଉଛି ମୁଁ ଫିନାଇଲି କଣ ସ୍ମେଲ କଣ ଗୋଟେ ସ୍ମେଲ ହଉଛି ବୋଲି କହିଲି ଲାଗି हे प्रभु कि भाग्य हमर खराब आज माँ गाडीटा गंध होतला तो कहबी भाबुथली ମୁଁ ଆମେ ହେଠେ ଟିକେ ଡାଉଟ କଲେ ଯେ କହିଲା ଯେ ହେଠେ ମୁଁ ରଖିଦେଲେ ହେଇଥାନ୍ତା तथापि ले हको बैटरीडा हेड अछि हमरा जाऊ हेरा तो गाड़ी तो गला तोर खाता आनिस कि नहीं आनी जी खाता बा आमे हम जीवन के माने रहिला कि दिन होले आमे भी मरि जे हेतु लागी गाडीटा टिके गाडी तो हेठो उठी नथबा आओ नहीं नहीं ये जो कहलानी के मैं कहले कोन गुटे स्मेल होची देखो देखो मु हेडू भाबली फिनाइला थिला त मो बैग रे हेई फिनाइला फिनाइल नाही मो पडिनी फिनाइल धरथिला फिनाइल धरते फिनाइल तो ई अछि किछि